རིག་འཛིན་ལྷ་མོ། ང་རེ་རྒྱུ་ཚ་ཆེ་བ། ས་ལེ་གོང་གི་སྟེ་ན་ནི་བུ་ཡི་དམ། ཕྱི་ནང་བླ་བོ་ནི་དེ་ན་ནི་བུ་ཡི། ཨ་ཏི་དེ་དུ་མི་ཉན་ན་ཨ་ཏི་ཐབས་བྱ་དེ་རྒྱ་བི་མི། ནམ་ནོ་ནམ་འཛོམས་ཉ་ཧོན་ཆ། ཨ་ན་ཆོ་ནམ་འཛོམས་ད་རིག་འཛིན་ལྷ་མོ་ནི་ན་ནི་བུ་ཡི་ཀྱམ་རྒྱ་བི་སྐད་དུ་ག་གི་ཡ་སི། ང་ནི་ལྗོངས་གི་ལ་བོང་རོང་ཟ་སྒབ་གི་ར་ན་ནི་ཨ་ཅི་བ་ཅི་ཆོ་ཁ་ཁ་ཁ་གི་ལོ། ཨ་ཅི་ཁྱོད་ཉོ་སར་མི་དགོ་བ་ཤོང་ཅིག་གི་ཡོང་ཤ། ཁྱོད་ད་གི་ཤོ་ཁོ་རྒྱ་ལ་ཨར་ཞི་སི་ཡིན་ཡོང་པ་ཙམ་གྱི་ལ་ཁོམ་ཆབ་ཆམ་ལ་ནོ་ཁུ་སི་ལ་རྒྱ་འདར་ཤ་ཚི་གོང་སི་གི་ནར་ཡིན། གི་ནས་དུ་གོང་སི་གི་ནར། ཨ་ད་རང་ཚོ་སི་སི་རི་ན་ངུ་སྐ། ཨ་ཏི་སྐྱུ་ནི་ཤི་བྱ། ཨ་ད་ར་ཤང་སྐྱུ། ཨ་ད་རང་འགྲོ་སྐྱུ་ར། ཨ་ད་རང་འགྲོ་སྐྱུ་གི་ནས་རོ་འཇང་གོ་རི་རྒྱུ་དུ་ད་ཏན་གོ་བའི་ཨ་ནོ་ཧོ་རྒྱུ་དུ་ཡི་ཧ་ཨ་མར་མ་སང་ར་མི་གི་ཁོ་ནོ་ཧོ་ཨ་ཤི་བ། ནི་ཤི་བྱ་ང་ར་བ་སི་ཁང་ཡིན་ནི་ཚ་ཨ་ད་རང་འགྲོ་སྐྱུ་སི་རྒྱུ་ཨ་རྒྱུ་ནི་སི་ཁ་རྒྱུ་ནི་མི་ཚ་མི་ཏུ་གུ་ང་ར་བ་ཚོང་གི་རོ་སྟག་ཁམ་ར་བྲེ་བ་བུ་གོ། ཨ་ད་སི་ཨ་ད་རང་འགྲོ་སྐྱུ་གི་དེ་ར་གི་བྲིག་བྲིག་བུ་གི་སི་ར། ཨ་ཤི་བ། ཨ་ད་ཡོང་འདྲ་པ་ཨ་ད་དཀར་མོ་ཟ་ཨ་ད་ཤེར་ཀོ་ནེ་ར་སི་ཉོ་ཆེ་ཁི་ར་ར་གི་ལ་སི་ཀ་ར་ཁི་ར་ཟེ་བ་ཨ་ལྟ་རྒྱུ་གི་ཟི་ཀན་ཐོང་ཏར་ཟོ་དི་གི་ནི་འདི། ཨ་ཤི་བ། ཨ་ར་གི་ཡོ་ཤི་བ་ཨ་ནི་སྐྱར་སྐྱར་ཤ་ནི་ཚུགས་པ། མ་རྒྱུ་ཚེ་ཏར་ཆར་ཀྲོ་ཀྲོ་དེ་སུ་འདྲ་གི་ཡང་ཐུ་སི། ཨ་མ་གི་ནི་ཁེ་ཀི་བར་རེ་ཨ་ད་ཤེར་ཀོ་ནེ་ཁེ་དེ་ཀི་བར་ར་ན་ཀི་མ་ཐོ་དེ་ཆོ། སི་ན་ངུ་ཡ་ཨ་ད་ཤེར་ཀོ་ནེ། སོ་ཐར་སྐྱར་པོ་ཨ་མྱེ་ནི་སྐྱོང་ནས་ཚར།